ເອົາ ຄຳຂັນວັນລະນິດ ຈິດແຈ່ມໃສ ພີ່ນ້ອງເດີ ເລື່ອງຕໍ່ໄປບັດນີ້ນຳສະເໜີເລື່ອງ ຖືໄມ້ເທົ້າຍອດທອງ ກະບອງຍອດເພັດ ພີ່ນ້ອງ. ເລື່ອງມີຢູ່ວ່າຈັ່ງຊີ້ພີ່ນ້ອງ ໄປງານໃດ ງານແຕ່ງງານໃດ ເຂົາກໍອວຍພອນໃຫ້ຖືໄມ້ເທົ້າຍອດທອງ ກະບອງຍອດເພັດ ໃຫ້ຮັກກັນ ໃຫ້ໝັ້ນໃຫ້ແກ່ນ ເຂົາວ່າ ເຂົາອວຍພອນກັນເນາະ. ສອງຕາຍາຍນີ້ຄືກັນພີ່ນ້ອງ ໄດ້ຮັບຄຳອວຍພອນມາແຕ່ເປັນບ່າວເປັນສາວ. ບັດນີ້ເຖົ້າມາ ເຖົ້າຄາກັນເຖົ້າ ຈະວ່າຫຼົງ ຈະວ່າລືມ ຈະຫົວສັ່ນຫົວຄອນລະພີ່ນ້ອງ. ແຕ່ວ່າຢູ່ນຳກັນຮັກກັນຄືເກົ່າ. ນະ ມື້ໜຶ່ງເມຍກໍເລີຍວ່າຈັ່ງຊີ້ລະ ໂອ້ຍ ພໍ່ສູ ມື້ນີ້ຈະວ່າເປັນຈັ່ງໃດ ຂ້ອຍສ່ຳມາຢາກກິນລາບກິນກ້ອຍແທ້ ໄປຊື້ມາໃຫ້ຂ້ອຍກິນແດ່ເປັນຫຍັງ? ຜູ້ເມຍວ່າພີ່ນ້ອງ. ພໍວ່າສ່ຳນັ້ນ ລາວກໍເລີຍສັ່ງຜົວຕໍ່ວ່າ ເອົາ ຈົດ ລາວວ່າ ໃຫ້ຜົວຈົດພີ່ນ້ອງ ຈົດໃສ່ກະດາດ ຢ້ານຜົວລືມ. ຜົວກໍເລີຍຕອບວ່າ ໂອ້ຍ ຂ້ອຍບໍ່ຈົດກໍໄດ້ດອກ ຂ້ອຍບໍ່ລືມ ໄປຄາວດຽວຂ້ອຍກໍມາ. ພໍວ່າຈັ່ງຊັ້ນ ຜົວໄດ້ເງິນແລ້ວ ຜົວກໍເລີຍຍ່າງອອກໄປພຸ້ນລະ ຮ້ານທາງໜ້າບ້ານພຸ້ນລະພີ່ນ້ອງ. ຄາວດຽວຖືຖົງຕຳບັກຫຸ່ງອ່ອນຕອນ ອ່ອນຕອນ ອ່ອນຕອນກັບມາ. ພໍເມຍເປີດອອກເປັນຕຳບັກຫຸ່ງ ເມຍ ໂອ້ຍ ເຫັນບໍ່ ຂ້ອຍບອກໃຫ້ຈົດ ເຈົ້າກໍບໍ່ຈົດ ກໍຍັງວ່າຂ້ອຍຢາກກິນເຂົ້າລາດຊ່ອງ.